ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມເຊົ້າພີ່ນ້ອງ. 5 ວັນແລ້ວຈ້າ 5 ມື້ 4 ຄືນພີ່ນ້ອງ ນອນຢູ່ຄອກໝູ. ຫຼັງຈາກທີ່ເຝົ້າໝູຕົວນັ້ນ ແລ້ວກໍມາເຝົ້າໝູຕົວນີ້ເນາະ ໄດ້ລູກລ້ຽງຕໍ່ກັນເລີຍ. ໄຄແນ່ພີ່ນ້ອງ ມື້ທີ 5 ຮູ້ສຶກວ່າໝູເລີ່ມອັນນັ້ນແລ້ວ ຮູ້ຈັກຄວາມແລ້ວ ຊິປະບາດນີ້ເນາະ. ມາເບິ່ງໝູບອຍ ນີ້ນາງນີ້ລ່າສຸດເມື່ອວານນີ້ເຂົ້າມາຄົບກັນໝຸ່ນອຸ້ຍປຸ້ຍ ຄົບກັນຈົນແບບ ຕົວນີ້ນະເຈັບແຮງພີ່ນ້ອງ ເພາະວ່າມັນຕົວນ້ອຍເດ້ ຕົວນັ້ນຕົວໃຫຍ່ ສູ້ຕົວນັ້ນບໍ່ໄດ້. ເພິ່ນນະໂດດເຂົ້າມາຄອກໝູ ໝູຄົບເຈັບຕິບາດນີ້ ສີດຢາແກ້ອັກເສບໃຫ້ ໝູກະສີດ. ໂອ້ຍ ເມື່ອຍນຳໝູເນາະ. ທີ່ຈິງມັນກະໂດດເຂົ້າຕັ້ງແຕ່ຕອນເຊົ້າແລ້ວພີ່ນ້ອງ ແຕ່ວ່າບອຍໃຫ້ມັນອອກ ໄລ່ມັນອອກ. ມັນໂດດເຂົ້າມາຕັ້ງແຕ່ຕອນເຊົ້າ ພໍດີຕອນແລງກໍເຂົ້າໃໝ່. ຫາກບອຍເອົາອອກບໍ່ໄດ້ຍາກພີ່ນ້ອງ ໄຂປະຕູແລ້ວກໍບອກມັນ ມັນກໍເຂົ້າຫັ້ນນະ. ບອຍເຄີຍໄລ່ມັນເຂົ້າກົງໄປສົມຢູ່ ຮູ້ຈັກຜູ້ເຈົ້າ ໄລ່ບໍ່ຍາກດອກ. ໄຂປະຕູແລ້ວກໍບອກມັນໄປຄອກໆ ມັນກໍຍ່າງຢູ່ເດ້ ມັນຮູ້ຈັກຄອກມັນຢູ່. ອັນນີ້ແມ່ໄດ້ລູກໃໝ່ ໝູອີ່ແມ່ພີ່ນ້ອງ ໄດ້ 14 ຕາຍສອງ ເຫຼືອ 12 ເນາະ. ຕອນນີ້ກໍຍັງຄົບຢູ່ ນີ້ ນອນກັນເລີຍ ສາຍເລີຍ ສາຍຢ່າງນີ້ເລີຍ. ຍ້າຍຄອກບາດນີ້ ມາຢູ່ຄອກພີ້ບາດນີ້ ມັນອັນນັ້ນຫຼາຍເນາະ ປ່ຽນຄອກກັນຊະ ມາຢູ່ຄອກເທິງມັນສູງ ມັນຈັ່ງໂດດຂ້າມບໍ່ໄດ້. ນີ້ແຕ່ໂຕງາມໆ ພີ່ນ້ອງ ຖືວ່າສະເໝີຢູ່ພີ່ນ້ອງ ຖືວ່າໃຫຍ່ແບບ ຖືວ່າໃຫຍ່ສະເໝີກັນຢູ່ເນາະ ບໍ່ມີຕົວນ້ອຍຕົວຫຼອດແບບອີ່ຫຼີຫຼໍດອກ. ຖືວ່າຄວາມໃຫຍ່ກະສູສີ ອີກປະມານ 3 ມື້ເນາະ ຈັ່ງຊິໄດ້ຕອນຫຳເພິ່ນ ຈັ່ງຊິຕອນງ່າຍ ຕອນແຕ່ຍັງນ້ອຍຊິຕອນງ່າຍເນາະ ໃຫຍ່ແລ້ວຕອນຍາກ. ໂຕນັ້ນກະອີກມື້ແລງ ບາງເທື່ອມື້ແລງຊິຕອນເນາະ. ດຽວຊິພາໄປເບິ່ງໝູຫົກໂຕເນາະ ໂຕນັ້ນນະແມ່ນັ້ນໄດ້ແປດ ແຕ່ວ່າຕຸຍໄປສອງເນາະ. ດຽວຊິເປີດຄອກໄວ້ ບອຍເຮັດຄອກແບບລະບົບປິດເປີດໄວ້ເນາະ. ນີ້ ບາດແລ້ວມັນກໍຊິເຂົ້າໄປນີ້ ບາດແລ້ວມັນກໍຊິມານອນນີ້ເນາະ ປະມານນີ້. 5 ວັນແລ້ວບອຍທີ່ໄດ້ນອນບ້ານ ນອນຢູ່ນີ້ນີ້ພີ່ນ້ອງ ນອນກໍນອນບໍ່ຢາກຫຼັບດອກ. ເຮົາລຸກ ທ່ຽວລຸກທ່ຽວຕື່ນນະ ເພາະວ່ານອນນີ້ກໍສອນມັນນຳເດ້. ໜຶ່ງກໍຄືນອນເຝົ້າເວລາແມ່ມັນທັບມັນຫຍັງ ສອງມາກໍນອນເບິ່ງອາການໝູ ສາມມາກໍຄືນອນແບບວ່າສອນມັນໃຫ້ເຂົ້າມານອນບ່ອນນອນມັນນີ້ນະພີ່ນ້ອງ. ເອົາເວລາມັນກິນນົມແລ້ວ ເຮົາກໍຈັບມາເຂົ້ານີ້ ບາດນີ້ຈັບມາເຂົ້ານີ້ ແລ້ວກໍເອົາມັນອອກ ມັນກິນນົມ ໃຫ້ມັນຍ່າງອອກເອງເດ້. ພໍມັນຍ່າງອອກເອງ ກິນນົມແລ້ວ ມັນກໍຊິນອນນຳແມ່ມັນ ເຮົາກໍຈັບມານອນນີ້ອີກ ມັນຈັ່ງຊິເຄີຍ. ເວລາມັນຕື່ນມັນຫຍັງ ມັນກໍຊິຈື່ບ່ອນນອນມັນເດ້ໝູພີ່ນ້ອງ ເພາະວ່າບໍ່ເກີນ 2 ມື້ເນາະ ບໍ່ເກີນ 2-3 ມື້ມັນກໍຈື່ແລ້ວ. ສອນມັນປະມານນີ້. ໝູຕົວນີ້ກໍລໍເອົາໄປສົມ ສີດຢາແກ້ອັກເສບໃຫ້ ໝຸ່ນອອກລອກ ເຈັບເຕີບ. ແມ່ນີ້ນະຮອດກຳນົດຄອດແລ້ວພີ່ນ້ອງ ແຕ່ບໍ່ຄອດ ຍັງບໍ່ຫຼາຍ ມີຢູ່ສອງສາເຫດ ຈັກເປັນຍ້ອນຫຍັງ ຮອດກຳນົດຄອດແລ້ວບໍ່ຄອດພີ່ນ້ອງ ແລ້ວກໍບໍ່ມີປະຕິກິລິຍາຫຍັງເລີຍ ທ້ອງກໍຮູ້ສຶກແບບລົງແບບລົມ ກໍຄືແບບວ່າມັນທ້ອງລົມແລ້ວ ແບບວ່າທ້ອງມັນບໍ່ມີລູກຈັ່ງຊີ້ ເຄີຍເດ້. ມາເບິ່ງພວກຫົກໂຕນີ້ ໂຕນີ້ນະນອນນີ້ ເຄີຍແລ້ວພີ່ນ້ອງ. ຍາມມັນໜາວມັນກໍຊິຂຶ້ນມານອນນີ້ພີ່ນ້ອງ ຍາມມັນໜາວມັນຊິຂຶ້ນມານອນນີ້ ຍາມມັນຮ້ອນມັນກໍຊິອອກໄປນອນພຸ້ນພີ່ນ້ອງ. ແຕ່ວ່າເພິ່ນເຄີຍແລ້ວພີ່ນ້ອງ ຈື່ແລ້ວ ຫົກຕົວເນາະ ເຫຼືອຫົກໂຕ. ບອຍກໍເປີດປະໄວ້ແນວນີ້ແຫຼະ ເວລາມັນອັນນັ້ນນີ້ມັນກໍຂຶ້ນມານອນເອງເດ້. ມື້ຄືນນີ້ບອຍມາສ່ອງເບິ່ງກໍມັນຂຶ້ນມານອນນີ້ເນາະ ຕອນກາງຄືນ ກິນນົມແລ້ວມັນກໍນອນນຳແມ່. ນອນນຳແມ່ແລ້ວ ເວລານັ້ນມັນຂຶ້ນມານອນເທິງ. ໂອ້ ເຈັບຂາ ໝູນ້ອຍຕົວນີ້ເຈັບຂາເນາະ ເຈັບຂາເບິດສອງສີ່. ໂອ້ ສົງໄສແມ່ຢຽບແລ້ວ ໄດ້ສີດຢາໃຫ້ ເພື່ອຊິໄດ້ເມືອພີ່ນ້ອງ ເພື່ອຊິແລ້ວວຽກ ເພື່ອຊິສີດຢາໝູ ເພື່ອຊິໄປຫຼິ້ນໝູເນາະ ຫຼາຍຢ່າງ. ຕອນນີ້ 8 ໂມງກວ່າແລ້ວ ເຂົ້າມາບ້ານສວນພໍ່ເຖົ້າມີພີ່ນ້ອງ ມາເກືອເປັດ. ບໍ່ຮູ້ເປັດຂ້ອຍມັນຢູ່ຄອກຢູ່ບໍ່? ງຽບ ອອກໄປຫາຫຼິ້ນສົງໄສ. ບໍ່ເຫັນຈ້າ ບໍ່ມາກິນຫົວອາຫານຊ້ຳ. ຝົນມາອີກແລ້ວພີ່ນ້ອງ ຝົນຕົກອີກແລ້ວ. ເອີຍ ຕົກຄ່ຳກໍອີກແລ້ວ ຍັງເກືອປາບໍ່ແລ້ວຊ້ຳ ກຳລັງຊິມາເກືອປາ ຝົນຕົກຄ່ຳພີ່ນ້ອງ. ນ້ຳເລີ່ມຂຽວແລ້ວ ເຮົາມາກວນມັນ ຕຶກແຫກວນມັນ ນ້ຳຂຽວ. ຝົນມາ. ໂອ້ ມີແຕ່ຕົວໃຫຍ່ເດ້ ປາເຂັງໃຫຍ່. ຈັກມັນຢ້ານຫຼືແນວໃດພີ່ນ້ອງ ມັນຈຶ່ງບໍ່ຄ່ອຍມາກິນ. ສອງຝັ່ງເລີຍບໍ່ເກືອ ຄັນບໍ່ເກືອສອງຝັ່ງລະມັນອັນນັ້ນພີ່ນ້ອງ ມັນຕົວນ້ອຍບໍ່ໄດ້ກິນເນາະ ເຮົາບໍ່ໄດ້ເກືອແນວນີ້. ຝົນມາ ຕ້ອງຟ້າວເກືອພີ່ນ້ອງ. ຄືບໍ່ເຫັນມາກິນຫຼາຍນະ. ງຽບ ຝົນມາແລ້ວພີ່ນ້ອງ. ມັນຄຶ້ມໆຕັ້ງແຕ່ເຊົ້າພຸ້ນເດ້. ປົກກະຕິເມື່ອວານນີ້ບໍ່ຕື່ນມານະແດດ ມື້ນີ້ຕື່ນມາ 7 ໂມງ ຮູ້ສຶກມືດຕຶບໆຢູ່. ຝົນຢາກຕົກວ່າເຄຍ ແລ້ວຢາກຕົກນີ້. ປາດຸກມັນມານອນສົບໃນນີ້ ມານອນສົບໃນແຄມ. ໂອ້ ຕົວໃຫຍ່ໄວອີ່ຫຼີເນາະ. ພໍປີ້ງນະ ລ້ຽງແປັບດຽວເນາະ ພໍລ້ຽງຂາຍຢູ່ເດ້ພີ່ນ້ອງ ປາດຸກ. ບອຍເປັນ ສ່ວນໂຕເປັນຄົນມັກກິນເດ້ປາດຸກ ມັກປີ້ງ ມັກປີ້ງປາດຸກ. ບາງຄົນເຂົາເຈົ້າກໍມັກປົ່ນ ມາເຮັດໄດ້ຫຼາຍເມນູເນາະ ປົ່ນ ປີ້ງ ຜັດ. ໂອ້ ຕົວບັກໃຫຍ່ ລວຍ ລົວເລຍ ລົວເລຍກິນເລີຍ ກິນເກັ່ງຄັກອີ່ຫຼີ. ສ່ວນຫຼາຍມາລີໃນນີ້ພີ່ນ້ອງ ປາມັນບໍ່ຄ່ອຍມາເນາະ. ເຮົາຕຶກແຫເອົາດຸໆ ແຮງແຫ ປາແຮງກະລີ. ສ່ວນຫຼາຍມັນຢູ່ໃນພື້ນອັນນີ້ ກ້ອງອັນ ມັນກະສະຫຼາດເດ້ພີ່ນ້ອງ ມັນຫາບ່ອນລີ້ບ່ອນຊົນມັນ ປາເບິດເລີຍ. ຂ່ງກຳລັງໃຫຍ່. ມີຜູ້ໃດເບື່ອຢູ່ບໍ່ພີ່ນ້ອງ? ບໍ່ໄດ້ໄປໃສເລີຍໄດ້ 4-5 ມື້ນີ້ ບໍ່ວ່າງຖ່າຍຄລິບອື່ນເລີຍພີ່ນ້ອງເອີຍ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີ. ດຽວແລ້ວຈາກເຝົ້າໝູກໍຊິໄປຫາຖ່າຍຄລິບຢ່າງອື່ນພີ່ນ້ອງ ຫາຄລິບໃໝ່ໆເນາະ ໃຫ້ທຸກຄົນໄດ້ເບິ່ງ. ຊ່ວງນີ້ກໍຍັງຍາກວຽກຢູ່ ບໍ່ໄດ້ໄປໃສ ແຕ່ລະມື້ກໍເກືອໝູ ເຝົ້າໝູ ເກືອໝູ ເກືອເປັດ ເກືອປາ ແຕ່ລະມື້ພີ່ນ້ອງ ວຽກບໍ່ໄດ້ໄປໃສ. ວຽກບໍ່ກໍຊິຢູ່ນີ້ແຫຼະພີ່ນ້ອງ ແຕ່ລະມື້ ເກືອໝູແລ້ວ ແລ້ວກໍມາເກືອເປັດ ເກືອເປັດ ແລ້ວກໍມາເກືອປາ ແລ້ວຈັ່ງໄດ້ເມືອບ້ານ ແຕ່ລະມື້. ອີ່ມແລ້ວ ປາບອຍກໍຍັງເຫຼືອບໍ່ຫຼາຍປານໃດພີ່ນ້ອງ. ປາບອຍບໍ່ໄດ້ຫຼາຍຄືປາແມ່ເຖົ້າມາລານີ້ພີ່ນ້ອງ. ປາແມ່ເຖົ້າມາລາລາວປ່ອຍຫຼາຍໂຕ ລາວປ່ອຍຫຼາຍຖົງກວ່າ ພຽງແຕ່ວ່າລາວບໍ່ໄດ້ຕຶກກິນຈັກເທື່ອເດ້. ຂອງບອຍນີ້ຕຶກຫຼາຍເທື່ອແລ້ວນະ ຕຶກຫຼາຍເທື່ອກໍບໍ່ໄດ້ກິນເອງດອກ. ຕຶກແຕ່ລະເທື່ອນີ້ເຜື່ອ ຕຶກແຕ່ລະເທື່ອນີ້ຕຶກຫຼາຍເດ້ ເຜື່ອຫຼາຍຄົນຫັ້ນນະ ເຜື່ອຍາດພີ່ນ້ອງ ແບ່ງຜູ້ລະສອງສາມໂຕຈັ່ງຊີ້ເດ້. ຫຼາຍຄົນວ່າປາບອຍເຫຼືອໜ້ອຍລະແມ່ນພີ່ນ້ອງ ເຫຼືອໜ້ອຍລະ ເທື່ອໜ້າຊິປ່ອຍຫຼາຍກວ່ານີ້ເນາະ. ເຮົາປ່ອຍບໍ່ໄດ້ຫຼາຍແຮງ ປີໜ້າຊິປ່ອຍຈັກສີ່ຫ້າ ປີນີ້ເຮົາລວມແລ້ວປ່ອຍປະມານ 20 ຖົງພີ່ນ້ອງ ລວມແລ້ວປະມານນີ້ແຫຼະ. ປີໜ້າຊິປ່ອຍ 30-40 ຖົງນີ້ຊິນະ ແຕ່ວ່າບໍ່ປ່ອຍສອງຊ້ຳແບບນີ້ ເຮົາຕ້ອງປ່ອຍແບບວ່າຊ້ຳດຽວເນາະ ລອບດຽວ ມັນຈັ່ງຊິໃຫຍ່ພ້ອມກັນ ແລ້ວກໍໄດ້ກິນພ້ອມກັນຈັ່ງຊີ້ນະ. ຄັນເຮົາປ່ອຍປາສອງຊ້ຳນີ້ມັນຍາກເວລາເກືອ ແບບວ່າເວລາເກືອເຮົາຕ້ອງໄດ້ເລືອກອາຫານເມັດນ້ອຍເມັດໃຫຍ່ຈັ່ງຊີ້ເດ້. ຄັນປາຊ້ຳດຽວ ຫຼືວ່າປາລອບດຽວ ລັອດດຽວນີ້ກໍມັນຊິກິນຫົວອາຫານເບີດຽວເນາະ ໃຫຍ່ກໍຄືໃຫຍ່ ນ້ອຍກໍຄືນ້ອຍໄປເລີຍ. ດຽວຊິເມືອກ່ອນພີ່ນ້ອງບັດນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ໄທກໍຄືວ່າໄດ້ເຫັດປວກຂະໜາດເນາະ ບໍ່ໄດ້ໄປຫາເຫັດເລີຍພີ່ນ້ອງ. ດຽວຊິຢາກໄປຫາຢູ່ ຫາກບໍ່ຈັກບ່ອນຊິຫາເນາະ. ໄປແລ້ວພີ່ນ້ອງ ສະບາຍດີ ຝາກເບິ່ງຄລິບນີ້ເດີພີ່ນ້ອງ.